ཚང་མ་ལ་ཇུ་ལེ། ཡང་སེ་ལམ། ཏེ་ནེ་དེ་རིང་ང་བསྟན་འཛིན་ཆོས་འཕེལ། ཏེ་ནེ་ཀ་བོ་ཨི་ཇི་ཨེམ་ཨིན་ན་ཏེ་ནེ་ང་ཏང་ར་ཨི་ཇི་ཨེམ་ཀོ་ལེཇ་ལ་ཏེ་ནེ་ང་2019ཨིན་ན་ཡོང་ཁན་ནི་ཏེ་ནེ་སློབ་ཕྲུག་ཅིག་ཨིན། ཏེ་ནེ་ཀ་བོ་ཏེ་ནེ་ང་དང་2022ན་ང་གྲེ་ཇུ་ཨེ་ཤན་ཀམ་པི་ལིཊ་སོང་སྟེ་ཨིན་པིན། ཏེ་ནེ་ཨི་ཀ་ཤི་མིར་ཡུ་ནི་ཝར་སི་ཊི་ད་རུང་ང་ཏང་མ་དཀའ་ངལ་བར་དོ་ཆེན་མོ་ཞིག་ཡོད། ཏེ་ནེ་ཀ་བོ་ད་ཉེ་རང་ཚང་མ་མཁྱེན་མཁྱེན་པ་ནོག། ཨི་ང་ཏང་འབྲུག་སྒྲ་ཞིག་བིང་ཡ་ལ་རི་ཟལ་ཞིག་བིང་ཡ་ལ་པྲོ་ཊེསྚ་རེ་རེ་པྲོ་ཊེསྚ་གཉིས་གཉིས་ཅོས་ཏེ་མ་ནེ་བིང་ཡ་མེད་པིན། ད་ཏེ་ནང་ང་ཏང་རུས་སྦལ་ཙོགས་འགྲུལ་ལེན་འགྲུལ་ལེན་འགྲུལ་ལེན་ཅི་ཡང་ཅི་ན་མན་ནང་དེ་རིང་ང་ཡ་རི་ཟལ་པོ་བིངས་ཏེ་མཱརཀས་ཀཱརྜ་པོ་ལེབས་ཏེ་ཡོད། ཨིན་ནང་དེ་རིང་ང་སྐྱོ་མེ་སྤེ་ར་ཉམ་པོ་ཡང་ང་སྤེ་ར་ཅིག་ཅིག་ཨི་ཀ་ཉེ་རང་ཚང་མ་བོད་གོས། ཡང་ཉེ་རང་ཚང་མ་ཨི་ཀ་ཡང་སྐྱོད་ཞུ་གོས་ཅི་ཕི་ཡ་ཞུ་ན། ཉེ་རང་ཚང་མ་ཚང་མའི་སང་སྔོན་ལ་ཏེ་ནེ་ངས་ཨི་བོ་ཞུ་ཨིན། ཨི་ཀ་ཤི་མིར་ཡུ་ནི་ཝར་སི་ཊི་ཏེ་ནེ་མ་སལ་བོ་ཅི་ཡོད་པིན། ཉེ་རང་ཚང་མ་སོལਵ་ཅི་ཕི་ཡ་མ་ཆ་ཡ་ནོག། ཏེ་ཚང་མ་ངས་ཙ་པིག་ཞིག་ཉེ་རང་ཚང་མ་ཧ་གོ་ཅུག་ཅེས་སི་བརྩོན་འགྲུས་ཞུ་ཨིན། ཏེ་ནེ་ཚང་མའི་སང་སྔོན་ལ་ངས་ཨི་བོ་ཀི་ལི་ཡར་ཅོ་ཨིན། ཀ་ཤི་མིར་ཡུ་ནི་ཝར་སི་ཊི་ཨན་ཌར་རེ་ན་ལེ་ནང་ཀར་གིལ་ལི་ནང་ཀོ་ཙམ་ཅིག་ཀོ་ལེཇ་ཡོང་ཏེ་ཚང་མ་2019ཚག་པའི་ཀ་ཤི་མིར་ཡུ་ནི་ཝར་སི་ཊི་ཨན་ཌར་རེ་ན་ཡོང་ཀྱག་ལེ། ད་དག་ས་པྲོབ་ལེམ་བོ་ཅི་ཆ་རུག་ཞུ་ན་2019ནི་སྟིང་ན་ལ་དྭགས་ཡུ་ནི་ཝར་སི་ཊི་གྲུབ་པ་སང་ལ་དྭགས་ཡུ་ནི་ཝར་སི་ཊི་ནང་ཀོ་ང་ཏི་ཀོ་ལེཇ་ཚང་མ་ཡོང་རུག། ཨིན་ནང་དེ་རིང་ང་སྐྱོ་མེ་སྤེ་ར་ཚོར་ར་རག། ང་ཏང་རང་ཇེ་སེ་2019ཚག་པའི་སི་ཊུ་ཌེནཊ་ཙམ་ཅིག་ཡོད་ནང་ཏེ་གུན་ལ་རང་རང་ཌིག་རི་ལེ་ཡང་ན་རང་རང་སིལ་ཀ་ནེ་ཏེ་ཌིག་རི་བོ་ནེ་ན་ལ་དག་ས་སི་རི་ན་གར་ནང་ཀ་ཤི་མིར་ལ་ཆ་གོས་དུག། ཏེ་ནེ་ཀ་བི་ཀ་དེ་རིང་ངས་ཨི་དྲི་བ་བོ་ཨིན། ཏེ་ནེ་དེ་རིང་ང་ཏང་ཡུ་ནི་ཝར་སི་ཊི་ཅང་མ་ཅོ་ཨིན་ནོག། ཡང་ང་ཏང་ཀོ་ལེཇ་ནེ་ཅང་མ་ཅོ་ཨིན་ནོག། ཡང་ང་ཏི་རི་པི་རི་ཛེན་ཊེ་ཊིབ་ཨི་གུན་ནེ་ཀ་ཅང་སྤེ་ར་ཏང་མ་ཐོང་ཡ་ལེ་དག་ས་ཚག་པེ། ཨི་ཝེན་གི་ང་རང་ཨེགས་པྲེ་སི་ཌེནཊ་ཏེ་ནེ་ང་ཨི་ཇི་ཨེམ་ཨེ་ཨེགས་པྲེ་སི་ཌེནཊ་ལའང་དུག་སྟེ་ཨིན་པིན། ཀའུན་སིལ་ལེ་2021ནང་2020ང་པྲེ་སི་ཌེནཊ་ལའང་དུག་སྟེ་ཨིན་པིན། ཏེ་ནང་ངས་སི་ཊྲ་གལ་ཅོས་ཏེ་ཅོས་ཏེ་ཏེ་ནེ་ངས་དེ་རིང་ང་རི་ཟལ་བིངས་ཏེ་ཨིན་པིན། ད་ཏེའི་སྟིང་ན་དེ་རིང་ང་ཌིག་རི་ཕི་ཡ་ཡང་ཨི་ཀ་ན་ང་ཙོགས་ད་རུང་སློབ་ཕྲུག་500 600ཡོད་ལེ། ད་དེ་རིང་ངས་ཉེ་རང་ཚང་མ་ཨི་པྲོབ་ལེམ་བོ་ཅི་ཡོད་ཟེར་ཁན་བོ་ཤད་དེན། ཅི་ཕི་ཡ་ཞུ་ན་དག་ས་ངའི་དག་ས་པྲེ་ཛེནཊ་ནི་ཀ་ཅི་ཆ་རུག་ཟེར་ཁན་བོ་ཉེ་རང་ཚང་མ་ཙ་པིག་ཧ་གོ་ཅུག་ཨིན། ཅི་ཕི་ཡ་ཞུ་ན་དག་ས་2016-17བེ་ཆི་སི་ཊུ་ཌེནཊ་གུན་ལ་ད་རུང་ཁོང་གུན་ལ་ཌིག་རི་མ་ཐོབ་ཙོག་ལེ། ད་ལོ་ཧ་ལམ་ལྔ་དྲུག་ཐལ་སོང་ད་རུང་ཌིག་རི་མ་ཐོབ་པ་དུག། ད་ཨི་བོ་ཀ་རུ་ཅི་སོང་སྟེ་ནོག་ཅི་ཕི་ཡ་ཉིད་བཏང་སྟེ་དུག་སྟེ་ནོག་ཟེར་ཁན་བོ་ངའི་ཀོ་ཤན་ཨིན་ལེ། སྤེ་ར་གཉིས་པ། ཏེ་དག་ས་ང་ཏང་ཀ་ནེ་ང་དང་ཚུགས་པའི་སི་ཊ་ཌི་ཅོས་པིན། ང་ཨི་ཀ་ཨག་མུན་ཀེ་མིག་པོ་ཁྲག་བཙུམས་ཏེ་ཨི་ཀ་ང་པྲེས་ཀོན་ཕ་རེནས་ཏང་ཡོངས་ཏེ་མན། དེ་རིང་ངས་དང་ང་ཡུ་ནི་ཝར་སི་ཊི་མང་པོ་ཊིས་པིན། ངས་ཇེ་སེ་ཀི་ཧ་རི་ཡ་ན་ཨིན་འགྲོ་པན་ཇབ་ཨིན་འགྲོ་ཚང་མ་ཊིས་པིན། ཡུ་ནི་ཝར་སི་ཊི་ཨན་ཌར་ཀ་ཀོ་ལེཇ་པོ་ཡོང་ཏེ་གུན་ལ་ཌིག་རི་པྲོ་ཝའིཌ་ཅོ་ནོག་ཟེར་པ་ཡུ་ནི་ཝར་སི་ཊི་སི་དཱ་ཀོ་ལེཇ་ལ་ཀ་ལ་ནོག་ལེ། ད་དེ་རིང་ང་ཏང་ལེ་ཀོ་ལེཇ་གུན་ལ་ཅི་ཕི་ཡ་མ་ལེབ་པ་ནོག། ཏེ་ནེ་ལོ་ལྔ་དྲུག་སོང་ད་རུང་མ་ལེབ། ཡང་ན་པན་ཇབ་ཡུ་ནི་ཝར་སི་ཊི་ཡ་ཀ་ནེ་ཀར་ལོ་ཏེ་ཙམ་ཅིག་ཡོང་དུག་ལོ་ཀི་ལོ་གཅིག་ནང་ཕེད་མཱརཀས་ཀཱརྜ་ལེབས་ཏེ་ལོ་གཅིག་ནང་ཕེད་དེ་ནང་ཀོ་ཌིག་རི་ཡང་ཀལ་ཏེ་ལེབ་པ་ནོག་ཟེར་ར་ནོག། ཨིན་ནང་དེ་རིང་ང་ཏང་ལ་དྭགས་སི་སྐྱོ་མེ་སྤེ་ར་ཚོར། དེ་རིང་ང་ལ་དྭགས་སི་སློབ་ཕྲུག་པོ་ཚང་མ་སྐྱོ་མེ་སྤེ་ར་ཚོར་གི་ང་ཏང་ཡུ་ཊི་ད་ཐོབ་པ་ཨིན་ནང་སི་ཊུ་ཌེནཊ་ཚང་མ་ད་རུང་ཏེ་ཡུ་ཊི་ཅང་ཕན་ཐོགས་མ་ཐོབ་དག་ས་ཚག་པེ། ཅི་ཕི་ཡ་ཞུ་ན་ངས་ཨི་བོ་ཀི་ལི་ཡར་ཀི་ལི་ཡར་ཞུ་ཨིན་ཀི་དག་ས་ང་ཏང་ཡུ་ཊི་ཐོབ་སྟེ་ཀ་ཤི་མིར་རི་ཨན་ཌར་ན་ང་ཏང་བུད་དེ་ཨིན་ཟེར་ནོག། ཨི་ཨ་སི་ལི་ན་ད་ཨི་ཌིག་རི་མི་ཐོབ་ཅེས་ཏེ་ཚང་མ་བུད་དེ་ཨིན་ད་ཐུགས་བསམ་སལ་ལ་ཛད་ཨི་ཚང་མ། ད་དེ་རིང་ང་ཏང་སློབ་ཕྲུག་ཅིག་ཨིན་ན་དང་རང་ང་ཏང་ངའི་2017ནི་བེཆ་སི་ཊུ་ཌེནཊ་གཉིས་གསུམ་ཅིག་དག་ས་ཀ་ཤི་མིར་ལ་ལེབས་ཏེ་རག་ལེ། ད་ཏེ་ཀ་ཅི་པྲོབ་ལེམ་ཆ་རུག་ཟེར་ཁན་བོ་ཉེ་རང་ཚང་མ་ངས་སལ་སལ་ཅོ་ཨིན། སྤེ་ར་གཅིག་པ། དག་ས་ང་ཏང་སློབ་ཕྲུག་ཚང་མ་ཕེ་མི་ལི་ཅིག་ཅིག་ནེ་ཡོང་བ་མ་ནོག་ལེ། སུ་སུའི་ང་ཏང་ཕེ་མི་ལི་ང་ཏང་ཕྱུག་པོ་ཞིག་སུ་སུ་དབུལ་པོ་ཞིག་ཡོང་བ་ནོག། ཨིན་ནང་དེ་རིང་ཏེ་སློབ་ཕྲུག་གུན་སི་རི་ན་གར་ལ་ཆ་ཅེས་སི་ཁར་ཆ་ཡོང་ཅེས་སི་ཁར་ཆ་ཏེ་ཀ་ནེ་ཁོང་གུན་ནི་ཌིག་རི་ཏང་ལ་ཀམ་སེ་ཀམ་ཧབ་ཏ་གཅིག་བོར་དུག་ལེ། ཀ་བི་ན་ཧབ་ཏ་གཅིག་པོ་ཁོང་ཧོ་ཊེལ་གུན་ནི་ནང་དུག་གོས་དུག། ད་ཏེ་ཀ་ཉེ་རང་ཚང་མས་ཐུགས་བསམ་སལ་ལ་ཛད། 25 ཡ་ 20000 ཙང་ 30000 ཙག་པའི་ཁར་ཆ་ཏེ་ཀ་སི་རི་ན་གར་ལ་ཆ་རུག། ད་གལ་ཏེ་ཀ་ཁོང་གུན་ནི་ཏུས་སེ་ཀ་ཏེ་ཌིག་རི་གུན་ཀོ་ལེཇ་གུན་ལ་ཀ་ལད་པིན་ན་དག་ས་ཨི་སློབ་ཕྲུག་གུན་ལ་སི་རི་ན་གར་རི་ཆ་གོས་པོ་ཁོ་རང་མེད་ཀྱག་ལེ། ད་སྤེ་ར་གཉིས་པ། དག་ས་ང་ཏང་ཡ་ཟེར་ཡ་ནོག་ཀོ་ལེཇ་ལ་ཅི་ཕི་ཡ་ཊི་ཡ་མ་སོང་སྤིན་ཨ་བོ་ཅི་མེད་ངལ་ཏེ་ཨིན་ལེ། ཏན་ཏན་ངས་དེ་རིང་ཟེར་རེ་ང་ང་རང་2019ནེ་ན་ཅབ་ངས་ཨེཌ་མི་ཤན་ཅོས་ཏེ་2022ཙག་པེ་ཨི་ཝེན་གི་ང་སང་སི་ནི་ཡར་བེཆ་15 16ཚང་མ་ཡོང་ཡོད་པིན། ང་ཌིག་རི་ལེབས་ཏེ་མི་རུག། ངས་ཌིག་རི་ཞག་དང་ཅེག་ཅོ་ཡོང་ནོག་ལེ། ཡང་བས་ཅི་ཟེར་ཏེ་ཆ་ནོག། ང་ཌིག་རི་མ་ལེབས། དེ་རིང་ཌིག་རི་ཐོབ་ཅེས་མི་རུག། སྟིང་མ་ན་ཡོང་ཡང་ལེ་ཊར་ཅིག་ཁུར་ཏེ་ཡོང་། ངལ་ཏེ་ནོག་ལེ་སི་ཊུ་ཌེནཊ་ཚང་མ། ད་དེ་རིང་དང་ཨ་ཀ་སོང་སྟེ་ཅི་ཟེར་དུག་ལོ། ཞག་ཞིག་སོང་པ་དང་ཀོན་ཊོ་ལར་མེད། ཞག་གཉིས་སོང་མ་བི་སི་མེད། ཨི་ཝེན་གི་ཨི་ཙམ་སྤེ་ར་རེ་འགྲུལ་དུག་ཀ་བོ་ང་དེ་རིང་ང་ཨི་མི་ཌི་ཡའི་དུན་ལ་ངས་མི་ཟེར། ཨིན་ནང་ད་ངས་ཟླ་གཅིག་ཟླ་གཉིས་བསགས་པའི་ཨི་སྤེ་ར་གུན་ཀ་སོལਵ་ཆ་མེད་ན་ཏེ་ནེ་ཏེ་ཏན་ཏན་ངས་སྤེ་ར་ཚང་མ་རོབ་མི་ཌི་ཡ་པའི་དུན་ལའང་ངས་ཟེར་ཅེས་ཨིན། ཅི་ཕི་ཡ་ཞུ་ན་ཨི་ཟུག་སྤེ་ར་གུན་མང་སྟེ་ཡང་ཆེན་མོ་དུག། སྤེ་ར་གཉིས་པ་དག་ས་ང་ཙོགས་ཤིག་ད་ད་རུང་ཌིག་རི་ཡོད་ཐོབ་ཅེས་ཁོ་རང་སྤེ་ར་མི་རུག་ལེ་མ་ནེ། ཅི་ཕི་ཡ་ཞུ་ན་ང་2019ནི་བེཆ་ཞིག་ཨིན་ནོག། དག་ས་2017ནི་བེཆ་སི་ཊུ་ཌེནཊ་ཚང་མ་སི་རི་ན་གར་ལ་སླེབས་ཏེ་རག་ལེ། ཌིག་རི་ནེ་ན་ལ། ད་ཨ་ཀ་ཤེས་ཁན་ཅིག་ཡོད་ན་ད་རུང་ལྡེ་མིག་ཅོས་ཏེ་བཏང་འདུག་ལོ་ཡ་ལེ། ཤེས་ཁན་ཅིག་མེད་ན་ཏེ་བོའང་ནགས་བཅད་དེ་ཨོ་ཕིས་ཁོ་རེ་ན་སྐོར་རེན་བོར་འདུག་ལོ་ལེ་ཧབ་ཏ་ཅིག། ཏེ་ནེ་ཧབ་ཏ་ཅིག་སྟིང་ན་ཌིག་རི་ཁུར་ཏེ་ཨི་ཀ་ཡོང་ང་ནོག། ཏེ་ནེ་པེ་རེནཊས་ཡང་དྲིས་ནོག། ཅི་ཕི་ཡ་སོང་ཏེན་ཁྱེད་ཀུན་ཀ་ཤི་མིར་ལ་སི་རི་ན་གར་ལ་ཅི་ཕི་ཡ་སོང་ཏེན། སིལ་བོ་ལེ་སིལ་ཏེ་ཀ་ཤི་མིར་ལ་ཅི་ཕི་ཡ་སོང་ཏེན་ཟེར་ཁན་དྲི་བ་ཡང་དྲིས་རུག། ང་ཏང་པེ་རེནཊས་ཀུན་ནེ་ད་ཁོང་ཀུན་ལ་ཅི་པ་ཏ་ལེ་ཨི་ཀ་ཤི་མིར་ཡུ་ནི་ཝར་སི་ཊི་བོའི་ཙམ་ཅིག་ནགས་བཅད་ཟེར་ཁན་བོ་ཨི་སི་ཊུ་ཌེནཊ་ཚང་ཀ། ཅི་ཕི་ཡ་ཞུ་ན་ཨི་ང་ཏང་ཌིག་རི་བོ་ཀལ་ཅེས་པོ་ཁོང་ཕར་ཟ་ཨིན་པིན། ཀོ་ལེཇ་ཨི་ཀ་ང་ཏང་མི་ཀོ་མིའུ་ནི་ཀེ་ཤན་གེབ་ཅིག་ཆ་ན་ཏེ་བོ་མེད་ཁན་ཅོ་ཅེས་སི་ཕར་ཟ་ཨིན་པིན། ཨིན་ནའང་དེ་རིང་ང་མ་ཐག་བཅད་དེ་དེ་རིང་ངས་ཨིན་ན་ཟེར་ཅེས་ཨིན་ཀི་ཨི་པྲོབ་ལེམ་བོ་ཚང་མ་མགྱོགས་ས་ནང་མགྱོགས་ས་ཀེན་སི་ང་ཏང་མེད་ཁན་ཅོ་ཟ་ཅི་ཞུ་ན་དག་ས་DSRB ཨེག་ཛམ་ཅིག་བི་ཡ་ནོག། SSC ཨེག་ཛམ་ཅིག་བི་ཡ་ནོག། ཌིག་རི་མེད་ན་སུས་ཨེབ་ལའི་ཅོ་ཨིན་ལེ། ད་ན་ཌིག་རི་ཐོབ་པ་མི་རུག་ན་ཀུཆ་ནི་མིལ་ཏ་ཧེ། ད་ཨི་པྲོབ་ལེམ་བོ་དག་ས་ཨི་ཝེན་གི་14བེཆ་ཨ་ཅེ་ལེ་རེ་སླེབས་ཏེ་འདུག་ལོ། དང་སི་རི་ན་གར་ལ་ཨི་ཀུན་ངས་ཅང་རྫུན་བཏང་སྟེ་མན། ཉེ་རང་ཀུན་ལ་ཨི་ཝི་ཌེནས་དགོས་ན་ངས་ཨི་ཝི་ཌེནས་སྐལ་ཏེ་ཏང་ཨིན། ཅི་ཞུ་ན་དང་ཨ་ཀ་སླེབས་སེ་སྟིང་ནེ་སི་ཊུ་ཌེནཊ་ཀུན་ན་གོ་མ་ཀོན་ཊྲོ་ལར་བོ་རྒྱལ་ལེགས་འདུག། ཀོན་ཊྲོ་ལར་ལ་ཐུག་བཅུག་འདུག་ལོ། ཏེ་སྟིང་ནེ་ང་ཏང་VC ཐུག་བཅུག་ལ་ཙ་པིག་སྲུང་ཕི་ཏོག་སྲུང་ཐོ་རེ་སྲུང་ནང་ལ་སྲུང་ཟེར་ཏེ་བཏང་སོང་སྟེ་ལེ། ཏེ་ཀ་སྣན་མ་སི་རི་ན་གར་ཀུན་ལ་ཉེ་རང་ཀུན་ལ་པ་ཏ་ནོག། ཧོ་ཊེལ་ལི་རེནཊ་ཀུན་ཀམ་སེ་ཀམ་3000སེ་4000སེ་ཡོག་ག་ང་ཏང་ཐོབ་ཅེས་མི་རུག། ད་ཨི་པྲོབ་ལེམ་བོ་ཚང་མ་སུས་བཞག་སྟེ་ནོག་ལེ། དེ་རིང་ཀ་ཤི་མིར་ན་ང་ཏང་ཨ་ཟ་ཙོང་ཏེ་ན་ཨི་པྲོབ་ལེམ་བོ་ཚང་མ་ཅི་ཕི་ཡ་ཡོངས་ཏེ་ནོག། ང་ཏི་ལ་དྭགས་ཡུ་ནི་ཝར་སི་ཊི་པ་ཝར་ཕུལ་ཡོད་ཀྱག། ཏེ་ཚང་མ་ང་ཏང་དེ་འཇག་ཀ་ཤི་མིར་ཡུ་ནི་ཝར་སི་ཊི་ལ་དྭགས་ཡུ་ནི་ཝར་སི་ཊི་གྱུར་ས་ན་ཌོ་ཀིའུ་མེནཊ་བཏང་ཀྱག། ད་ཁོའི་ཨེགས་ཀིའུ་ཞིག་ཅི་ཞིག་བཏང་འདུག་ལོ། ང་ཡ་སི་ཊཱཕ་ཀམ་ཡོད་ཟེར་ཏེ། ད་ཏེ་སི་ཊཱཕ་ཀམ་ཡོད་ཁན་བོ་ངའི་པྲོབ་ལེམ་མ་ནོག་པ་ལེ། དེ་རིང་ང་ཏང་ང་ཏི་རི་པྲེ་ཛེན་ཊེ་ཊིབ་གུན་ནི་པྲོབ་ལེམ་ཨིན་ནོག། ཅི་ཕི་ཡ་ཏེ་གུན་མེན་ཊེན་ཅོ་མེད་ལེ། ཨི་ཝེན་གི་ང་དེ་རིང་ང་ཧེ་རན་ཚོར་ར་རག། ང་2019ནེ་2022ཚུགས་པའི་EGM ཀོ་ལེཇ་འདུག་ས་ན་ཨོན་ལི་ཝན་ཊའིམ་ང་ཏང་CEC སཱབ་སྐྱོད་དེ་བོ་ང་རྫུན་མི་བཏང་CEC སར་སྐྱོད་དེ་སྟིང་ནེ་ཀ་མི་ཤི་ནར་སེ་ཀྲེ་ཊ་རི་མེམ་པདྨ་དབང་མོ་ཡོངས་ཏེ་ནམ་ཚུགས་པ་ང་པྲེ་སི་ཌེནཊ་ལ་འདུག་སྟེ་དེ་སྟིང་ནེ་ང་རི་པྲེ་ཛེན་ཊེ་ཊིབ་ཅིག་ཅིག་ང་ཏི་ཀོ་ལེཇ་ལ་མ་མཐོང་། ཅི་ཕི་ཡ་ཕངས་ཏེ་བོར་ཏེ་ནོག། ཅི་ཟེར་ན་ཨི་བོ་གོ་མེནཊ་ཨིན་ནོག། ཅི་གོ་མེནཊ་ཨིན་ན་ཁོ་དག་ས་ང་ཏང་ཕྲུ་གུ་ང་ཏང་དྲག་པོ་དྲག་པོ་སྒྲུབ་སེ་ཡོད་ན་ཨིན་ན་གོ་མེནཊ་ཀོ་ལེཇ་གུན་ནི་ནང་ནེ་བིངས་ཏེ་ཨིན་པིན། ཨིན་ནའང་ཏེ་བོའང་བརྗེད་མ་དགོས། དེ་རིང་ང་ཏང་ཨི་ཀོ་ལེཇ་པའི་ནང་ཁུལ་ན་མང་པོ་ང་ཏང་པྲའུཌ་ཅོ་ཁན་མ་སི་ཊུ་ཌེནཊ་མང་པོའང་ཡོད། ད་དག་ས་དེ་འཇག་ང་ཏང་ཀ་ཤི་མིར་ཡུ་ནི་ཝར་སི་ཊི་སྟིང་ནེ་ངའི་ཕྲུ་གུ་ཚང་མ་ཏེ་བོ་ཧོབ་བཏང་སྤིན། ད་ལ་དྭགས་ཡུ་ནི་ཝར་སི་ཊི་སོང་སྟེ་ཉེ་རང་ཚང་མ་ཅི་ཚང་མ་མེད་ཁན་ཆ་ནོག། བདེ་མོ་ཆ་ནོག་ཟེར་ཏེ་ཡོད། ཨིན་ནའང་དེ་རིང་ང་རེ་བའི་ཁུར་ཏེན་གི་མེད་ཁན་ཆ་ནོག་བསམ་སྟེ། ཨིན་ནའང་ཨི་ཀ་ཤི་མིར་ཡུ་ནི་ཝར་སི་ཊི་པྲོབ་ལེམ་བོ་ཇུ་ཇུ་ཚང་མ་ཨིན་རི་པྲེ་ཛེན་ཊེ་ཊིབ་ཨིན་འགྲོ། ཀ་ཤི་མིར་ཡུ་ནི་ཝར་སི་ཊི་ཨིན་འགྲོ། ཡ་ལ་དྭགས་ཡུ་ནི་ཝར་སི་ཊི་ཨིན་འགྲོ། ཀོ་ལེཇ་ཕེ་ཀལ་ཊི་ཨིན་འགྲོ། ཚང་མ་ཇུ་ཇུ་ཟེར་ནེ་ཨི་པྲོབ་ལེམ་བོ་ཅི་ཕི་ཡ་སོལਵ་མ་ཆ་ཨིན་ནོག་ཟེར་ཁན་བོ་ཡ་ཨན་སར་ཅིག་བཏང་ཚད་ཡ་PC བཏང་ཚད་ང་ཡ་ཏེ་བོ་རྒྱུས་ཆ་ཅུག་ཚད་ཅི་ཟེར་ན་དང་ཞག་ཞིག་ང་ཏེ་ཟུག་སྤེ་ར་ཞིག་ཡང་ཚོར། ང་ཏི་ཀའུན་སིལ་ལི་ཨི་ཀ་ཨེག་ཤན་ཅིག་ནན་ཏེ་ཨིན་ཟེར་འདུག་ལོ། ཀའུན་སིལ་ལི་ཨེག་ཤན་ནན་ཏེ་ཨིན་ན་ཏེ་ནེ་ཀའུན་སིལ་ལི་ཅི་PC ཐུ་རུ་ཅི་ཕི་ཡ་སི་ཊུ་ཌེནཊ་ཀུན་ལ་ཨིན་ཕོརམ་མ་ཅོ་ཨིན་ནོག་ལེ། ཨི་ཟུག་ང་ཏི་པྲོབ་ལེམ་ཀུན་ཆ་ཅེས་མེད་ཟེར་ན་སི་ཊུ་ཌེནཊ་ཀུན་ནང་ཀ་ཤི་མིར་ལ་ཆ་ཅེས་མ་ནོག་པ་ལེ། སུའང་ཆ་ཐད་ད་མ་ནོག། དེ་ཡང་དང་དེ་རིང་དུས་ཟེར་ན་ཏེ་ཟུག་ང་ཏང་པྲོབ་ལེམ་མང་པོ་ཡོང་འདུག་ཟེར་ཁན་བོ་དེ་རིང་ངས་ཨིན་ན་ཨིན། ད་རུང་ང་ཏང་ཡུཐ་ནང་རི་ལེ་ཊེཌ་མ་མང་པོ་འདུག། ཏེ་ནེ་ད་རུང་ང་དང་ཟླ་གཉིས་སི་ནང་ཁུལ་ད་རུང་མི་ཌི་ཡ་པ་ན་ཟེར་ཏེ་ཏེ་ཨི་ཨེག་ཊི་བི་ཊིས་ཀུན་ན་ཙ་པིག་མ་ལུས་པ་མི་འདྲ་མི་འདྲ་ཡོང་འདུག། མ་གར་ངས་དེ་རིང་ཨི་བོ་ངས་སལ་སལ་ཅོས་ཏེ་ཟེར་ནེ་ལ་དྭགས་ན་ཉམ་པོ་ལ་དྭགས་སི་སློབ་ཕྲུག་ཀུན་དང་ཉམ་པོ་གཞོན་ནུ་ཀུན་དང་ཉམ་པོ་ཅི་པྲོབ་ལེམ་ཅིག་ཡོད་ན་ཞག་དང་འགྲུལ་ཅེས་ཨིན། ཅའི་སུའི་ཅི་ཟེར་སུའི་ཅང་མ་ཟེར་ང་ཡ་ཅང་ཕ་རག་ཆ་མེད་རག། ན་ཧམ་པོ་ལི་ཊི་ཀལ་ཀེ་སཱཐ་ཧེ། ང་ཡ་རང་ཀ་ལམ་བོ་ཏན་ཏན་ཚོར་ར་ཏེ་ན་ཉམ་པོ་འགྲུལ་ལ། ཚང་མ་ལ་ཐུགས་རྗེ་ཆེ། ཇུ་ལེ།